ອັນນີ້ຈະເປັນຄຳບູຊາພະບໍລົມມະສາລີລິກະທາດ ແຫ່ງຖ້ຳພູລັງກາ. ເປັນສະຖານທີ່ທີ່ແບບວ່າສັກສິດ ທຸກຄົນໄດ້ມາກາບໄຫວ້ຂໍພອນ ກ່ອນທີ່ຈະຂຶ້ນຖ້ຳນາຄາຈ້າ. ບັນຍາກາດ ອັນນີ້ຈິບຖ່າຍໃຫ້ເບິ່ງຍາມແລງນະຈ້າ. ບັນຍາກາດງຽບສະຫງົບ ຮົ່ມເຢັນ ກວ້າງຂວາງ ແລ້ວກະສວຍງາມ. ອັນນີ້ຈະຢູ່ທາງເຂົ້າປະຕູ ເພາະວ່າເພິ່ນຊິຕັ້ງຢູ່ໜ້າປະຕູເລີຍ ຂ້າງປະຕູ ປະຕູທາງເຂົ້າເລີຍຈ້າ. ຈະມີພະຍານາກລ້ອມອົງພະບໍລົມມະສາລີລິກະທາດຈ້າ. ນີ້ຈະໃຫ້ເບິ່ງ ບັນຍາກາດກໍຊິເປັນແບບນີ້ລະຈ້າ. ໃຫ້ເບິ່ງພາຍໃນວັດເດີຈ້າ. ອັນນີ້ຈະເປັນວັດ ສຽງລົດອາດຈະຜ່ານແດ່ຈັກໜ້ອຍ. ທາງອັນນີ້ກໍຈະເປັນຖ້ຳພູລັງກາທີ່ໃຫ້ທຸກຄົນໄດ້ເບິ່ງນະ. ອັນນີ້ຈະເປັນຖ້ຳພູລັງກາ ທີ່ທຸກຄົນໄດ້ເຫັນ. ເວລາມີງານ ຫຼືວ່ານັກທ່ອງທ່ຽວມາ ກະຊິຈັດໂຕະບວງສວງໄວ້ຢູ່ດ້ານໜ້າຕົງນີ້ ແລ້ວກະຈະມີນາງລຳ ມີພາມກ່າວ ແລ້ວກະຈັ່ງລຳເປີດພິທີເນາະ. ຈະມີງານໃຫຍ່ ງານໃຫຍ່ຢູ່ ເພາະວ່າແບບ ເປັນສະຖານທີ່ທີ່ແບບວ່າສັກສິດ ແລ້ວກະມີມົນຂັງ. ໃຫ້ເບິ່ງເພິ່ນຈະຍາມແລງ ບັນຍາກາດຍາມແລງ ບັນຍາກາດແບບວ່າຕາເວັນກະຊິຕົກດິນແຫຼະ ແຕ່ວ່າຈິບມາຖ່າຍຊ່ວງຫົວແລງເນາະ. ບັນຍາກາດຮົ່ມລື່ນ ຜູ້ຄົນກະແບບວ່າຜ່ານໄປຜ່ານມາກະ ກ່ອນຊິເຂົ້າໄປຂຶ້ນຖ້ຳນາຄາກະຊິມາໄຫວ້ຕົງນີ້ສາກ່ອນ ເພື່ອຄວາມເປັນສິລິມົງຄົນໃນການຂຶ້ນລົງຖ້ຳນາຄາຈ້າ. ອັນນີ້ຈະເປັນລານໂລ່ງ ສາມາດຈັດພິທີ ຈັດໂຕະບວງສວງ ມີພາມ ມີນາງລຳ ລຳຖວາຍເພິ່ນຢູ່ຕົງນີ້ກະໄດ້. ແລ້ວກະຊິຢູ່ຕົງກ່ອນທີ່ຈະເຖິງທາງຂຶ້ນຖ້ຳນາຄາກະມີຈ້າ. ຕົງນັ້ນກະຈັດໄດ້ຄືກັນ ຈັດໄດ້ສອງທີ່. ແຕ່ວ່າທາງຂຶ້ນເຂົາເຈົ້າບໍ່ໃຫ້ຈັດ ເພາະວ່າມັນເປັນສະຖານທີ່ທີ່ແບບວ່າໄຫວ້ໄດ້ຢ່າງດຽວເນາະ. ແລ້ວກະມີສານອົງປູ່ອືລືກ່ອນທີ່ຈະຂຶ້ນຖ້ຳນາຄາຈ້າ. ໃຫ້ເບິ່ງບັນຍາກາດຈ້າ. ສຽງເພງອາດຈະເຂົ້າແດ່ເດີຈ້າຈັກໜ້ອຍ. ສຽງເພງອາດຈະເຂົ້າແດ່ເດີຈັກໜ້ອຍ ເພາະວ່າແບບເຂົາເຈົ້າຊ້ອມລຳ ຈະມີໂຕະແສນບວງສວງ ໂຕະແສນ ແລະ ນາງລຳ 22 ຄົນ ພ້ອມໂຕະບວງສວງ ພ້ອມພາມ ທີ່ເພິ່ນຂໍໄດ້ນະຈ້າ. ຕິດຕາມກັນຫຼາຍໆເດີຈ້າ.